ສະຫວັດດີຄ່ະ FC ນະ ຕອນນີ້ຄູດາຢູ່ທີ່ເມືອງປາກຊັນ ແຂວງບໍລິຄຳໄຊເໝືອນເດີມນະ. ຕອນນີ້ມາທ່ຽວຊົມວັດອະນຸສອນໄຊ ຫຼື ວັດສິລາວະນາລາມນະທຸກຄົນ. ແລ້ວມີສະຖານທີ່ທີ່ເຫັນຂ້າງຫຼັງ ມັນສູງຄ່ະ ຄູດາໄມ່ສາມາດຈະຂຶ້ນໄດ້ ແຕ່ວ່າຄູດາມີຕົວແທນນະ ຈະຂໍຄຸນລຸງຖືກ້ອງໄປຖ່າຍວິດີໂອໃຫ້ທຸກຄົນດູນະ. ຄຸນລຸງອາສານະ ຂອບຄຸນມາກຄ່ະຄຸນລຸງ. ໄປ ດຽວຄຸນລຸງເປັນໄກອະທິບາຍໄປເລີຍ. ຢາກໃຫ້ໄດ້ມາແລ້ວກໍຢາກໃຫ້ເຫັນວ່າມັນເປັນຈັ່ງໃດຈັ່ງໃດ ເມືອງປາກຊັນ. ໄປເລີຍ. ໂອເຄ ລໍຕົງນີ້ ຂຶ້ນໄປ ອະທິບາຍໄດ້ວ່າ ພະທອງ ພະອົງຕື້ລະໃຫຍ່. ຂຶ້ນທາງບັນໄດເລີຍຈ້າ. ເອົາ ອັນນີ້ກໍຊິເລີ່ມຕົ້ນຊິຂຶ້ນໄປຫາຫໍພະໃຫຍ່ພະທອງແຫ່ງເມືອງປາກຊັນ ວັດອະນຸສອນໄຊ ບ້ານອະນຸສອນໄຊ. ມັນສູງຫຼາຍ ເຈົ້າຂອງອັນວິດີໂອເພິ່ນນີ້ກໍຂຶ້ນບໍ່ໄດ້ ກໍຊິໄດ້ເປັນຕົວແທນ. ອັນນີ້ເປັນທາງຂຶ້ນເດີ ທາງຂຶ້ນຫໍພະທອງ ພະອົງໃຫຍ່ຂອງເມືອງປາກຊັນ ບ້ານອະນຸສອນໄຊ. ເອົາ ຂຶ້ນມາເຖິງແລ້ວ ຊົມວິວທຳມະຊາດ. ອັນນີ້ກະນັກທ່ອງທ່ຽວມາແຕ່ພຸ້ນລະ ປະເທດໄທພຸ້ນລະ. ເຂົາຫຼາຍເນາະຜູ້ໃຫຍ່ເນາະ. ລຽບຄ້ອງອັນນີ້. ຂຶ້ນມາເຖິງອາດຈະເຫັນວິວ ວິວທຳມະຊາດ. ເຈົ້າຂອງວິດີໂອເພິ່ນກໍຊິຢູ່ລຸ່ມພຸ້ນ. ໂອ້ ບັນໄດລົງ. ຂຶ້ນມາເທິງກໍຈະເຫັນວິວສູງງາມ ຖ້າວ່າຂຶ້ນມາໄດ້. ອາກາດເຢັນ ສົດຊື່ນ ມີເວລາກໍມາທ່ຽວເມືອງປາກຊັນ ແຂວງບໍລິຄຳໄຊ. ອັນນີ້ແມ່ນວັດບ້ານອະນຸສອນໄຊ ເມືອງປາກຊັນ. ຖາມທຸກຄົນເຂົາກໍຈະຮູ້. ມຸມທາງຕາເວັນອອກຕົກທາງພຸ້ນນະ ພຸ້ນ ພູເຂົາ. ດູທາງນີ້ກໍຈະເປັນອ່າງນ້ຳຫ້ວຍສຽດ ງາມສະຫງ່າສຸກ. ທາງພຸ້ນກໍຊິເປັນຝັ່ງໄທ ບຶງການ. ແຕ່ວ່າມັນອາກາດໝອກຫຼາຍ ໝອກຄວັນພິດຫຼາຍ ແລ້ວກໍບໍ່ເຫັນຫຍັງ. ອັນນີ້ດ້ານຫຼັງຂອງພະພຸດທະຮູບ ເພິ່ນຈະແກະສະຫຼຸບພະພຸດທະຮູບ. ດຽວລົງຂ້າງລ່າງ ສຽວ ສຽວ. ອ້າວ ເຫັນຮອດງົວຊັ້ນ ງົວນ້ອຍ. ອັນນີ້ໄປຂ້າງ ພະໃຫຍ່ ພະທອງ ປະຈຳເມືອງປາກຊັນ. ເພດານ. ອ້າວ ເຂົາກໍຈະປ້ອນພັດທາເລັກນ້ອຍ. ສາທຸເດີ ຄຸ້ມຄອງ ໃຫ້ດີມີສຸກ ໃຫ້ລ່ຳລວຍ ສຸຂະພາບແຂງແຮງ ສາທຸ. ອ້າວ ກັບແລ້ວ ກັບລົງບັນໄດແລ້ວ. ມາທີ່ຂ້າງ ເຫັນພະ ພະຂາວ ພະຫຍັງແຫຼະ ກໍແມ່ນຢູ່ໃນເຂດວັດອະນຸສອນໄຊ. ເນນນ້ອຍທຳກິດຈະກຳ. ສຳເລັດແລ້ວ ສຳເລັດແລ້ວນະ. ໂອເຄທຸກຄົນ ຕອນນີ້ນະ ໄກພິເສດຂອງຄູດານະ ໄດ້ພາທຸກຄົນຂຶ້ນໄປຊົມວິວທິວທັດຂ້າງບົນຫໍພະອົງໃຫຍ່ນະ ຊຶ່ງຄູດາໄມ່ສາມາດເດີນຂຶ້ນໄປໄດ້ ຄູດາອາສາ ເປັນພະທອງ ພະນະ ໜູຢູ່ຂ້າງໃນໄໝນະ ໜູຢູ່ຂ້າງໃນໄໝ? ໃຊ່ ໃຊ່ ຕອນນີ້ຄຸນຕາຄຸນລຸງເປັນຈິດອາສານະ ພາ FC ຂຶ້ນໄປຊົມແທນຄູດາ ເດີນຂຶ້ນໄມ່ໄຫວນະ. ຕ້ອງຂອບຄຸນໄກກິດຕິມະສັກຄູດາດ້ວຍນະຄະ ໜ້າຮັກມາກນະ. ໂອເຄ ໂອເຄນະ FC ດຽວອັນນີ້ຄືຫໍພະໄຕຣປິດົກນະ ອັນເຊີນມາຈາກນະຄອນຫຼວງວຽງຈັນນະຄະທຸກຄົນ. ແລ້ວໃຫ້ດູຕົງນີ້ໃຫ້ຊື່ນໃຈນະທຸກຄົນ. ນີ້ ສິມ ສິມທີ່ສ້າງໂດຍໄມ້ຕະຄຽນທອງທັງຫຼັງ ເສົາໃຫຍ່ມາກ ສອງຄົນໂອບ. ໃຄມີໂອກາດມາປາກຊັນ ຢ່າລືມມາທ່ຽວຊົມຢ້ຽມວັດ ແລະ ມາຂໍພອນສັກກາລະບູຊາທີ່ວັດສີລາວະນາລາມ ຫຼື ວັດອະນຸສອນໄຊປາກຊັນ ບໍລິຄຳໄຊ ສປປ ລາວ ໄດ້ນະຄະທຸກຄົນ. ຂອບຄຸນມາກໆນະຄະ ສວຍງາມມາກ.